ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມແລງພີ່ນ້ອງເນາະ. ຕອນນີ້ກໍໃກ້ຊິຄ່ຳແລ້ວ ຫາກໍພາກັນມາແຕ່ໃນເມືອງເນາະ ຊວນກັນເຂົ້າໃນເມືອງພີ່ນ້ອງ ກັບແມ່ເຖົ້າອຳມາລາ ອາລິດ ແຕ່ວ່າບໍ່ໄດ້ຖ່າຍຄລິບເນາະ ເພາະເອົາມາ ຊິມາເກືອປາທຸກຄົນ. ປາໃນຄອງຂ້ອຍນີ້ລະ ເຂັງມັນໃຫຍ່ເບິດແລ້ວ. ກຸ້ງນະບໍ່ເຫັນພີ່ນ້ອງ ໜ້າຊິເຫັນແຕ່ຍາມມື້ແລງວ່າຈັກເນາະ. ງຽບກິບເລີຍ ມັນຢ້ານເລີຍແລ້ວ ຕັ້ງແຕ່ຕຶກ. ດຽວຊິລອງຫວ່ານເບິ່ງ ແຕ່ມັນກໍບໍ່ທັນຢ້ານປານໃດພີ່ນ້ອງ ປາເຂັງມັນກໍຍັງມາກິນຢູ່ ເຫັນບໍ່? ເຂັງໃຫຍ່ເບິດເລີຍເດ້ພີ່ນ້ອງ. ໂອ້ ໂຕໃຫຍ່. ເຂັງເລີ່ມໃຫຍ່ແລ້ວ ປາຕະພຽນກໍຍັງຢູ່ເນາະ ຫຼາຍຢູ່. ບໍ່ ຊິເຊົາຕຶກກິນແລ້ວພີ່ນ້ອງ ປາມັນໃຫຍ່ຢ່າງດຽວບັດນີ້ເນາະ. ໂອ້ ປາເຂັງໃຫຍ່ໄວໆເດ້ພີ່ນ້ອງ ປາເຂັງ ປາເຂັງພັນ. ເລີ່ມຮູ້ສຶກວ່າປາເຂັງມັນໃຫຍ່ຂຶ້ນກວ່າເກົ່າແລ້ວ ເລີ່ມວ່າປາເຂັງຫຼາຍພີ່ນ້ອງ ຮູ້ສຶກວ່າເລີ່ມຫຼາຍແລ້ວເດ້. ຄັນແມ່ນມັນໃຫຍ່ຂຶ້ນກວ່ານີ້ແຮງຊິວ່າມັນຫຼາຍເຕັມຄອງພຸ້ນແຫຼະເນາະ. ແຕ່ວ່າເຮົາຊື້ມາຕອນມັນຍັງນ້ອຍໆພີ່ນ້ອງ ມັນໃຫຍ່ແລ້ວຕອນນີ້ ພໍປີ້ງຢູ່ເດ້ ໂຕ 2 ນິ້ວ 2 ນິ້ວ ພໍປີ້ງຢູ່ ປາເຂັງກໍຖືກໂຕໃຫຍ່. ນ້ອງບອຍຊິຫວ່ານໃຫ້ເບິ່ງອີກ. ປານວນຈັນນະກໍໃຫຍ່ໆເດ້ພີ່ນ້ອງ ໃຫຍ່ເຕີບ ຫາກບໍ່ໄດ້ກິນດອກ ເອົາໄວ້ແບບມັນໃຫຍ່ຢູ່. ປາຕະພຽນ ຕຶກມື້ນັ້ນນະ ຫຼາຍເຕີບເດ້ ຫຼາຍໂຕເຕີບເດ້ ເອົາຂຶ້ນມາກິນມື້ນັ້ນພີ່ນ້ອງ ປາຕະພຽນ. ແຕ່ວ່າບອຍຊື້ມາເພີ່ມແລ້ວເນາະ ປາຕະພຽນມັນຍັງນ້ອຍພີ່ນ້ອງ ຊ່ຳນິ້ວກ້ອຍນີ້ແຫຼະ ນ້ອຍກວ່ານິ້ວກ້ອຍໜ້ອຍໜຶ່ງ ແຕ່ວ່າມັນເປັນຄົນລະລຸ້ນເລີຍບາດນີ້. ເທື່ອໜ້າບອຍຊິບໍ່ປ່ອຍແບບນີ້ພີ່ນ້ອງ ເທື່ອໜ້າບອຍຊິປ່ອຍແບບ ຊິຊື້ເອົາແຕ່ໂຕໃຫຍ່ມາປ່ອຍແບບທີດຽວຫຼາຍໆຖົງເນາະ ຈັກ 30 ຖົງຈັ່ງຊີ້ ເອົາແບບມັນເຕັມຄອງຈົນບໍ່ມີບ່ອນລອຍພຸ້ນແຫຼະ. ຖືວ່າເປັນປະສົບການເນາະ ໃນການລ້ຽງປາໃນຄອງຄັ້ງແລກ. ເຮົາກໍບໍ່ເຄີຍລ້ຽງປາໃນຄອງພີ່ນ້ອງເນາະ ນີ້ເປັນຄັ້ງແລກເລີຍເນາະ ທີ່ເຮົາຖືວ່າເປັນປະສົບການເຮົາເລີຍ. ມັນເຮັດນ້ຳຕົ້ມຕຽມນະພີ່ນ້ອງ. ມາເບິ່ງຂ້າງເບື້ອງພີ້ພີ່ນ້ອງ ຄືບຸມໆໆໆຢູ່ ປາເຂັງ ປາເຂັງນ້ອຍ. ທັງກິນທັງຢ້ານ. ນີ້ປາຕະພຽນນ້ອຍ. ກຸ້ງກໍປ່ອຍໄປນະ ບໍ່ເຫັນພີ່ນ້ອງ ກຸ້ງກາມ ສົງໄສບໍ່ເຫັນມັນ ຈັ່ງວ່າມັນໄປບໍ່ ຫຼືແນວໃດ. ປ່ອຍວ່າມັນໜ້າຊິບໍ່ໄປນະເນາະ ມັນໜ້າຊິລີ້ຢູ່ແຖວພື້ນນ້ຳນີ້ແຫຼະ ເພາະມັນຊິບໍ່ລອຍຂຶ້ນມາກິນຄືອັນປາດອກເນາະ. ເບິ່ງປາຕະພຽນມີຈັກໂຕ. ປານິນນະກໍເອົາປີ້ງສອງໂຕ ຄືວ່າມື້ນະ. ປາຕະພຽນກໍຍັງຫຼາຍຢູ່ດອກພີ່ນ້ອງ. ດຽວຈັກໜ່ອຍຊິພາໄປເບິ່ງຢູ່ອັນໜອງນ້ອຍນະພີ່ນ້ອງ. ໂອ້ ບ່າວອອຍປ່ອຍປາດຸກໄວ້. ຖ້າລຸ້ນແຕ່ກຸ້ງນັ້ນແຫຼະພີ່ນ້ອງ ບາດນີ້ ປາເຮົາປ່ອຍກໍຖືວ່າປະສົບຄວາມສຳເລັດພີ່ນ້ອງ ໃນການເຮັດຄອງເນາະ ເພາະວ່າໄດ້ກິນຍ້ອນແລ້ວເດ້ເນາະ. ຍັງເຫຼືອແຕ່ກຸ້ງບາດນີ້ ລອງປ່ອຍເບິ່ງ ມື້ນະຫົກຖົງພີ່ນ້ອງ ກຸ້ງ ກຸ້ງຫົກຖົງເນາະ. ແຕ່ຖ້າລຸ້ນວ່າຊິໄດ້ກິນບໍ່ ມັນຊິເຫຼືອລອດໄໝ ເຫຼືອລອດສະແດງວ່າປະສົບຜົນສຳເລັດເນາະ. ເທື່ອໜ້າຈັ່ງວ່າກັນອີກເນາະ. ອັນນີ້ເອົາມາທົດລອງເສີຍໆ. ແລ້ວຊິພາມາເບິ່ງອັນປາໃນອັນຄອງນ້ອຍເຮົາພີ່ນ້ອງ ໜອງນ້ອຍ ວ່າມັນຈະຂຶ້ນມາກິນໄໝ. ນ້ຳໃນຄອງນ້ອຍກໍຈະຂຽວແດ່ພີ່ນ້ອງ ເພາະວ່ານ້ຳຂີ້ຕົມ. ມັນເໝາະກັບປາດຸກແຫຼະເນາະ. ດຽວຊິລອງຫວ່ານເບິ່ງ ຊິມາກິນບໍ່. ມື້ນັ້ນຕາຍຫຼາຍໂຕເກືອບເລີຍພີ່ນ້ອງ ຕາຍເປັນ 20 ພຸ້ນລະປາດຸກ. ແຕ່ບໍ່ຮູ້ວ່າມັນຊິຂຶ້ນມາບໍ່. ບ່າວອອຍຫວ່ານມື້ນັ້ນນະ ເຫັນຂຶ້ນມາກິນຢູ່ເດ້ ແຕ່ວ່າຫວ່ານລອບນີ້ຊິບໍ່ຮູ້ວ່າຊິຂຶ້ນມາບໍ່. ດຽວຕ້ອງໄປຊີລີລີໜ້ອຍໜຶ່ງພີ່ນ້ອງ. ງຽບ. ຄັນຄົນໜີມັນຂຶ້ນມາກິນເດ້. ເບິ່ງ ບ່າວອອຍຊິລອງລີລີເບິ່ງເນາະ. ມັນຂຶ້ນມາກິນຢູ່ເດ້ພີ່ນ້ອງ ເຫັນບໍ່? ມັນລີ້ຂຶ້ນມາກິນປາດຸກພີ່ນ້ອງ ມັນຢ້ານຄົນ ມັນຍັງຢ້ານຢູ່. ເມື່ອກີ້ເຫັນຂຶ້ນມາຢູ່ໂຕໜຶ່ງສອງໂຕນີ້ລະ ມັນຢ້ານຄົນພີ່ນ້ອງ. ເບິ່ງພີ່ນ້ອງ ຊ່າງນະ ເຮັດງານຍັງບໍ່ຢູ່ຊື່ໆເດ້ ມາອອກແບບປະດິດອັນລໍ້ຍູ້ຂີ້ໝູເພິ່ນອີກະ. ເຮັດເອງອີກແລ້ວ ເພິ່ນຊິຍູ້ຂີ້ໝູລົງໄປໃສ່ນາເພິ່ນເດ້ພີ່ນ້ອງ. ໄຕ່ຄັນໄດ້ບາດນີ້ ມັນຊິບໍ່ກວ້າງປານໃດ ເນາະ ມັນຍູ້ຕາມຄັນນາໄດ້ບາດນີ້ເນາະ. ໂອ້ ຄັກໆ ການກະເສດຍຸກໃໝ່ພີ່ນ້ອງ ແບບບໍ່ຕ້ອງໃສ່ປຸ໋ຍຫຼາຍ ເນັ້ນຝຸ່ນຂີ້ໝູ ປະຍຸກໃສ່. ໂອ້ ຄັກວ່ະ. ລໍ້ມັນຍັງສ້ອມລໍ້ມັນ. ເອົາລໍ້ລົດຈັກແມ່ນບໍ່? ໃຊ່. ໃກ້ຊິຄ່ຳແລ້ວພີ່ນ້ອງ ນີ້ ຊ່ວງຍາມແລງຊ່ວງນີ້ບັນຍາກາດດີເນາະ ງາມທ້ອງຟ້າ. ຍ່າງມາເບິ່ງໝາກມ່ວງອັນສາມລະດູບ່າວອອຍກ່ອນພີ່ນ້ອງ. ນີ້ ອັນນີ້ເປັນໃໝ່ອີກລອບເດ້ນີ້ ແທ້ຈິງນະມັນເບິດແລ້ວ. ນີ້ເຫັນບໍ່? ອັນນີ້ກໍເປັນໃໝ່ເດ້ນີ້ ທີ່ຈິງນະມັນເບິດແລ້ວພີ່ນ້ອງ ແຕ່ວ່າມັນເກີດຂຶ້ນໃໝ່ອີກລອບເດ້ນີ້. ໝາກມ່ວງສາມລະດູເນາະ ໄດ້ກິນປີລະສາມເທື່ອເນາະ. ຄຸ້ມພີ່ນ້ອງ ປູກໝາກມ່ວງອັນນີ້ນະ ມັນເປັນຕະຫຼອດແມ ໄດ້ກິນໝາກຕະຫຼອດ ເຫັນບໍ່? ອອກດອກອອກໝາກອີກແລ້ວນີ້ ເຫັນບໍ່? ໝາກນ້ອຍ ໄດ້ກິນນະ ຂະໜາດຕົ້ນນ້ອຍເດ້ນີ້ພີ່ນ້ອງ ຄັນຕົ້ນໃຫຍ່ແຮ່ງບໍ່ໃຫ້ເວົ້າເນາະ. ບ່າວອອຍຊິຊື້ມາປູກອີກຢູ່ ສາມລະດູ. ສ່ວນໂຕບ່າວອອຍມັກຊື້ ມັກປູກທີ່ແບບແນວນີ້ນະພີ່ນ້ອງ ໄດ້ກິນຕະຫຼອດເນາະ ສະບາຍ. ຄືຂາຍກໍໄດ້ເດ້ ເພາະວ່າໝາກມ່ວງແບບອື່ນນະ ມັນຊິເປັນແຕ່ເປັນຍາມແມ່ນບໍ່? ແຕ່ສາມລະດູມັນເປັນເບິດປີເດ້ເນາະ ເຮົາໄດ້ຂາຍພ້ອມເນາະ ເພາະວ່າຍາມນັ້ນມັນຊິບໍ່ມີໃຜມີເດ້ ມີແຕ່ຕົ້ນສາມລະດູນີ້ມີເກີດເນາະ. ຄຸ້ມ ແຖມໝູ່ເບິດມັນກໍເປັນໃໝ່ອີກ ໄດ້ກິນເພີ່ມອີກເດ້. ເຮົາຊິຫິວຊ່ວງນີ້ນະ. ອາກາດຍາມແລງຢູ່ບ້ານສວນຈ້າ ປະມານນີ້ພີ່ນ້ອງ. ລົມເຢັນສະບາຍ ມື້ໜ້າຈັ່ງຊິມາຫົດສວນເນາະ. ໂອ້ ກຳລັງຕຽມເຮັດກິນມ່ວນແງງມ່ວນງ່າຍຢູ່ເດ້ ໃຜກັນພີ່ນ້ອງ ຕັ້ງກະທຽງຄູ່ແຝດ. ມາເກືອປາແລ້ວກໍຈັ່ງຊິກັບເນາະ. ບໍ່ ຍັງບໍ່ໄດ້ກັບເດີພີ່ນ້ອງ ຍັງຊິໄປສີດຢາໝູເນາະ ແລ້ວຈັ່ງຊິເມືອ. ໜ້າຊິຄ່ຳເຕີບພຸ້ນລະ ເພິ່ນຊິແລ້ວ. ສະຫຼອຍເພິ່ນເອົາອັນນີ້ມາປູກຊະ ອ້ອມຄອງ. ດອກກະຈຽວເຮົາກໍປົກກະຕິເບິດຍາມແລ້ວເດ້ພີ່ນ້ອງ ແຕ່ວ່າມັນຍັງຊຸ່ມ ມັນກໍເລີຍຍັງບໍ່ຕາຍເນາະ ຕົ້ນມັນ. ໝາກດອກກະຈຽວທີ່ເຮົາບໍ່ໄດ້ຫົດນ້ຳ ມັນຊິຕາຍເລີຍເດ້ປົກກະຕິ. ຖ້າປີໜ້າພຸ້ນລະຈັ່ງຊິເປັນໃໝ່ ອັນນີ້ຍັງເປັນຄືເກົ່າເດ້ ເພາະມັນຊຸ່ມມາຈາກຄອງສາຍໄກ. ຍັງໄດ້ເກັບຢູ່ເດ້ ມື້ຄືນນີ້ຍັງເກັບໄດ້ ພໍໄດ້ກິນຢູ່ເດ້ພີ່ນ້ອງ. ໜໍ່ໄມ້ກຳລັງເລີ່ມອອກເນາະ ອອກໜໍ່ທຸກຕົ້ນທຸກຕົ້ນແລ້ວ ປີໜ້າກໍຄືຊິໄດ້ກິນ. ຄອງໄສ້ໄກ່ແມ່ເຖົ້າອຳມາລາພີ່ນ້ອງ ຄອງລາວງາມເດ້ ເປັນຕົວຢູເນາະ ງາມພີ່ນ້ອງ ຄອງລາວໃຫຍ່. ປາເພິ່ນກໍຫຼາຍເນາະ ມັນລະບ່ອນບົວບຽບບົວບຽບເລີຍ ມັນງາມບາດນີ້ ປາຫຼາຍ. ນີ້ ຫຼາຍຮ້ອຍໂຕນະ ປາລາວນີ້ພີ່ນ້ອງ ມັນລວມທັງອອກລູກອອກຫຍັງນຳນີ້ ບໍ່ໃຫ້ເວົ້າເນາະ ປານິນ ລູກມັນກໍບັກຫຼາຍນະ ອອກລູກແຖວນັ້ນລອຍເຕັມ ເຫັນບໍ່ ບ່ອນບົວບຽບບົວບຽບນິດໜ້ອຍ. ເຜື່ອມັນໃຫຍ່ ເພິ່ນຍັງບໍ່ໄດ້ກິນຈັກເທື່ອເລີຍພີ່ນ້ອງ. ບອຍບອກເລີຍວ່າ ບັດມັນໃຫຍ່ນີ້ລົ້ນຄອງ ມັນຊິມີແຕ່ປານິນເນາະ. ຂອງບອຍນີ້ຊິບໍ່ປ່ອຍປານິນພີ່ນ້ອງ ບັດນີ້ ເພາະວ່າມັນ ສ່ວນຫຼາຍມັນຢາກ ປານິນມັນຢາກອອກລູກເນາະ ກັບນານໃຫຍ່ແຮງອີ່ຫຼີເນາະ. ນານໃຫຍ່ອີ່ຫຼີພີ່ນ້ອງ ປານິນບໍ່ໃຫ້ເວົ້າ. ຂອງບອຍໄດ້ເດືອນປາຍແລ້ວກໍຍັງຫົວໂປໆຢູ່ ຍັງສ່ຳເກົ່າ ຂະໜາດເກືອເຊົ້າທ່ຽງແລງເດ້ນະເນາະ. ປານິນນີ້ຍອມເລີຍ ສົງໄສມັນບໍ່ແມ່ນປານິນໝັນເນາະ ບໍ່ແມ່ນປານິນພັນທີ່ເຮົາເຂົາຂາຍໃນກະຊັງເນາະ ໜ້າຊິເປັນປານິນໄດ້ລູກ. ດຽວຍັງລຸ້ນຢູ່ວ່າມັນຊິໄດ້ລູກບໍ່. ເຂົາວ່າ 4 ເດືອນເນາະ 4 ເດືອນນີ້ໄຊມັນຊິປະມານໂລປາຍ 2 ໂລ 3 ໂລແລ້ວເດ້. ປົກກະຕິ 6 ເດືອນເຂົາຈັບຂາຍ 2-3 ໂລແລ້ວໂຕໜຶ່ງພີ່ນ້ອງ ປານິນ. ແຕ່ຂອງເຮົາເດືອນປາຍກໍຍັງໄດ້ຢູ່ 2-3 ຂີດ ປະມານນີ້ແຫຼະເນາະ. ເພິ່ນກຳລັງໃສ່ອັນນັ້ນເຫຼັກ ໂອ້ ໂຄງການເພິ່ນຫຼາຍເດ້ພີ່ນ້ອງເອີຍ ແມ່ມັນນະ ບໍ່ອຶດແຕ່ແນວເຮັດເພິ່ນນະ. ມື້ນີ້ເພິ່ນກໍໃຫ້ພໍ່ເຖົ້າເລີນເຮັດບ່ອນຍ່າງໃຫ້ເພິ່ນ. ນີ້ເພິ່ນເຮັດບ່ອນຍ່າງ. ນີ້ບ່ອນຍ່າງເພິ່ນ ມີໃສ່ຫີນພ້ອມ ກັນລື່ນເພິ່ນວ່າ. ເພິ່ນແຕ່ງ ຊິເຮັດເປັນທາງຍ່າງເຂົ້າໄປສວນເພິ່ນ ພໍດີຢຽບຈຶບ ຢຽບຈຶບໄປເພິ່ນນະ ຈັ່ງຊິໄດ້ຍ່າງສະບາຍ ບໍ່ໜຽວຂີ້ດິນ. ປະມານນີ້ພີ່ນ້ອງ ບັນຍາກາດບ້ານສວນຊ່ວງຄ່ຳໆເນາະ. ດຽວຊິໄປຫາອັນເກືອໝູກ່ອນພີ່ນ້ອງ ບັດນີ້ເນາະ. ບໍ່ແມ່ນ ໄປຫາສີດຢາໝູກ່ອນເນາະ. ໄປແລ້ວ ສະບາຍດີ ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີເນາະພີ່ນ້ອງ.